କେନ୍ତା ରେ ବାବୁ, ତୋର୍ ବୁଆ ପରେ ବନେ ପଡିଥିଲା ରେ ଇଥର ଜରେ, ଡାକ୍ତର ଫାକ୍ତର କଲ କି ନି ରେ? ମୋର୍ ବୁଆ ଜରେ ପଡିଥିଲା, ତତେ ଔଷଧ ଲାଗୁଛେ ବଲ୍। ଜରେ କପ୍ କପି ଦେଇ ଦଉଥିଲା, ଥର୍ ଥରେ ପଡୁଥେ, କେଭେ ତ ଦେଖିନି ଆଏଲ ରେ, ଆଜକା ମତେ ପଚରୁଛି, ତୋର୍ ବୁଆ ଜରେ ପଡିଥିଲା ପରେ। ହଏ ରେ ବାବୁ ରେ, ଘରେ କାମ କବାର୍ ଟିକେ ଜହ ଥିଲା ରେ, ହେତିର୍ ଲାଗି ଆସି ନାଇଁ ପାରୁଥେଇ। ତତେ କେନ୍ ଶଲା ଚିକିର୍ ପୁହ କବାର୍ ବର୍ଗୁଛେ? ତୁଇ କାଏଲ୍ ମରବାର୍ ବାଗିର୍ ହେଲୁ ନ, ଆର୍ ତତେ କବାର୍ ବର୍ଗୁଛନ୍ ତାନି। କାଁ କରବୁ ରେ ବା, ଘରେ କିହେ ନି ନ, ବହ ପୁଅ ଦିଟା ଥିଲେ ଯେ ବି ସେନେ ତାମିଲନାଡୁ ପଲେଇ ଯାଇଛନ୍। ଘରେ ଛେଲ୍ ଦୁଇ ପଟକା ଲାଗି ବୁଢା ବୁଢୀ ଆମେ ଘାଟି ହେଇଯାଉଛୁଁ। ଆର୍ ନେ ବାଞ୍ଚୁ ନ ତାନେ ତୁଇ, ହଏ ବୋ, ଆର୍ କେତେ ଦିନ ଭଲଗା ଜିଇବୁ? ଆଝିର୍ ଜୀବନ କାଏଲ୍ ନେଇ, ଆର୍ ବାସି ଥିକେ ଆସ୍ ନେଇ, ଛେଲ୍ ଦୁଇ ପଟର୍ ଲାଗି ଘାଟି ହଉଛୁ ଯେ ବିକି ବୁକା ନା ଦେ ତୁ। ବିକବାରଟା ବିକି ଦେତି ନ ପରେ ରେ ବାବୁ, ହେଲେ କାଁ କରବୁ, ବୁଢୀ ପରେ ନାଇଁ ବିକୁତେଲ୍ ବୋଲୁଛେ ବୋ ଇହାଦେ। ହଏ ବୋ ଯା, ଅତି ଲୋଭ ପୋକ ପଡି ଯାସି, ଜାନିଛୁ କି ନି? ଆର୍ ହେବା, ଆର୍ ହେବା ବୋଲି ଯେନ୍ କୁଡ଼କୁଡ଼ି ହଉଛୁ। ମଲା ବେଲେ କାଣା ସବୁ ଛେଲ୍ ଗାଈ ଦାମୁର ନେଇ କୁର୍ ଯିବ ଯେ ଜମପୁରେ ଚରାବ କେଁ? ଘରେ ରଖିଛୁଁ ବୋଲିକିରି ସପଲେତ କରବାରଟା ରେ ବୁଆ, ହେଲେ କାଁ କରବୁ ଯେ? ଶୁନ୍ ତ, ତୋର୍ ବୁଆ ବନେ ହେଲା ନ ତ ପୁତା? ବନେ କାଣା କେ ହେଇଛେ ବୋଲୁଛୁ? ଯେନ୍ ପରକାରେ ଜରେ ପଡିଥିଲା ଝାଡା ବାତି ଯେ ମରୁ ମରୁ ବାଚିଛେ ପରେ। ଆର୍ ତମେ ତ ଲୋକ୍ ଜନ୍ ମାନେ ହେଇଛ ଯେ ତ ଲୁକି ଦଉଛ। ହଏ ରେ ବା, ଆସିନି ପାନୁ ଗା, କାଁ କରବୁ, ଭୁଲ ଭଟକା ତ ସବକର୍ ହେସି ରେ। କାଁ ହେଲା ଯେ ଭୁଲ ହେବା? ନାଇଁ, ନାଇଁ, କାଁ ହେଲା ଯେ ଭୁଲ ହେବା? ତମେ ଜାନି ଜାନି ଭୁଲି ଯାଉଛ ନା, ଦିଆ ପଡବା ବୋଲି। ସେଲା ମୋର୍ ବୁଆ ବେମାରେ ପଡିଥିଲା ଯେ ତ କିହେ ନି ଆଏଲ ବୋଲି। ଆର୍ ମୋର୍ ବୁଆ ରେକ୍ସିଆ ଯେତେବେଲେ କନୁ, ସବେ ଦୌଡ଼ି ଆଏଲ ଘରେ ଯାଇକିରି ଖାଇବାର୍ ଲାଗି ଖଲି ଖଲି।